ไม่สวยมั้ยอารมณ์เบมิงลาบาชันอะกูสลัดตึนสะไปแม้สลันเลียတော့สายีตูရှင်เมกัมบลูชิตาทาเรพ้อแม่ใส่เนี่ยจ่มใจแค่ต่อมูเตญญาสุดะสลันลีเบဖြစ်ပါတယ်สายีตูကိုလည်းအထူးကျေးဇူးတင်ပါတယ်ရှင်မိတ်ဆွေများခန်းစားနာဆင်ပေးကြပါအောင်ရှင်မမက်တယ်ဘယ်လဲအော်မဆန်ကျုပ်တောင်ပိုင်းနွားဆတ်သွားရင်မလို့အလုပ်တွေတဲကြိုးစားတယ်နော်မမက်တင်တို့သားမီးတွေကတော့တကယ်အိုးအေးကျုပ်မချောက်ကြတာမရှိဘူးကျတော့သားမီးတွေပို့ကြိုးစားရတာပေါ့မဆန်ရဲ့ဟုတ်ပါတယ်တော့ကဲကဲသွားပြီးတော့ရေမမက်တင်မဆန်ကိုနှုတ်ဆက်ရမှနေထွက်သွားတယ်ဆိုင်ဖလူကုန်းရွာမှာမမက်တင်တို့မိသားစုနေထိုင်နေမမက်တင်ရဲ့ခင်ပွန်းတဲ့ရလွန်လေသောသုံးနှစ်ခန့်တည်ဆုံးသွားပြီမမက်တင်မှာကြံရှိသောတာလူဖြူသမီးဖြူနဲ့တူတူလက်တော်အလုပ်အိမ်လုပ်များကိုမမောနိုင်မပန်းနိုင်လောက်ကင်တယ်ခင်ပွန်းတဲ့တည်ပြီးမုတ်ဆူမှဖြစ်တဲ့မမက်တင်မှာအရွယ်တင်တဲ့ချုံမောနေဆဲပဲမက်တင်ကိုပဲငါရှုမယ်မက်တင်ကိုပဲငါချစ်တယ်ဆိုတဲ့တမရွာမြောက်ပိုင်းမှာဘိုးတော်ကြီးဦးမောင်ထိန်ရဲ့တံပဲဦးမောင်ထိန်မှလည်းမုတ်ဆူဘူးတယောက်ဖြစ်ပြီးမမက်တင်ပြိုရွယ်စင်ကလေးရအလွန်အမင်းသဘောကျခဲ့ဘူးသူပဲဒါပေမဲ့မမက်တင်မှာဦးမောင်ထိန်ကိုမရွေးခဲ့ဘူးသူရဲ့ယောက်ျားဖြစ်တဲ့ဦးငင်းကိုသာလက်ထပ်ခဲ့တယ်အမေကျုပ်ဘိုးထိန်ကိုပဲနဲ့ချက်သမိမလဲမသိတော့ပါဘူး။တာဖြစ်သူငိမ့်မောင်ကပြောလေတော့မမက်ခင်ရ။ဟဲ့ငါတာဖိုးထိန်ဆိုတဲ့ကောင်ကယူပော့ပော့ကောင်။ဒါကိုမင်းရရိုက်မယ်တက်မယ်ဆိုရင်မင်းပဲနဲ့နာမှာ။အမေရဲ့ကျုပ်အမေကိုဒီလူကြီးပိုးပန်းနေတာမကြိုက်ဘူး။အော်တာရဲ့ဒီမာတာအမေကအပြူကလေးကမကြိုက်ခဲ့တဲ့ဖိုးထိန်ကိုအခုချိန်မှာလက်ခံစရာလားစိတ်ချငတ်တာအဖေမင်းအဖေကိုငင်းကိုပဲချစ်တယ်နောက်ယောက်ျားဆိုတာအမေတည်တဲ့အထိရှိလာမှလည်းမဟုတ်ဘူးဒါကြောင့်မို့မင်းလဲစိတ်ကိုချော့ကြားလားဒီလိုပြောတော့ငိမ့်မောင်ကျဉ်တ်သွားတယ်မမက်တင်မှာအိမ်အလုံးနဲ့လဲတော့လို့ဖြစ်တာအချိန်ကုန်ခဲ့ရတယ်ဒါပေမဲ့မမက်တင်ကိုမကျဉ်တ်သူပါရှိတယ်ထို့လူမှာမမက်တင်တို့ရဲ့ဘေကရရှင်မမက်ခင်ဆိုသူမက်ခင်မှာမမက်တင်လို့မဟုတ်ဆိုမှသားနှစ်ယောက်မိခင်သူ့ရဲ့သားတွေမှာအရက်သမားဖဲသမားတွေဆိုတော့မက်ခင်တို့မိသားစုကနှီးစင်ပြောက်ဖွဲ့ရမရှိဘူးဆဲဆုတ်တမ်းများနဲ့သာပြည့်နှက်နေခဲ့တယ်မမက်တင်တို့ဘဝကိုအားကြပါတယ်တော့မက်ခင်မှာမကြခဏဆုတ်တယ်လို့မမက်တင်ကိုပြောတတ်တယ်။ထွားခါမက်တင်ရ။အမကြနဲ့မခင်ရေလူတိုင်းပြည့်စုံတယ်ဆိုတာပဲရှိမှလဲဟဲ့။ဒီလိုပြောတော့မခင်မှာမက်တင်ရဲ့ကိုယ်ရမှာမျက်ဆောင်တူနှာခေါင်းချုပ်တတ်တယ်။ဒီလိုနဲ့နေလာကြရင်မမက်တင်ဟာတနေ့မှတော့အမေရေအမေအိုးအကိုအမေကိုလည်းခေါ်လို့မရပါလားတော့ပါအောင်တော့ဆက်ဆက်ရပြင်ပါအောင်အဖျားကြီးဖျားပြီးခွန်မရတော့တော့မမက်တင်အတွက်တာဖြစ်သူနဲ့တမီတို့မှအလွန်စိုးရိမ်သွားတယ်တာဖြစ်သူငိမ့်ပေါင်မှဆက်ဆက်ရကိုအပြေးလွှားပင်းချတယ်ဆေကူတပီလိုမမက်တင်သတိပြန့်လဲလာခဲ့ပါတော့လေကြမ်းမရင်မကောင်းချဘူးအကြောင်းမှမက်တင်ဟာရခင်ရလို့အစာပင်မစားနိုင်ပဲအဲ့ရတဲ့ဝဲလှဲလို့တာနေတယ်တနေ့ကုန်လဲစကားမပြောဘူးငေမောလို့သာနေတတ်တယ်။မက်တင်ရဲ့သမီးနဲ့သားမလည်းမိခင်ကြီးတွေယူချုံမရဘူး။စိတ်ဖလူကုန်းရွာတရွာလုံးမက်တင်အတွက်စိတ်မကောင်းဖြစ်မိကြတယ်။တားဖြစ်သူကတော့အားမလျှော့ဘူး။ညီမလေးအမေကိုတေချာကယူဆိုင်အိမ်ချံတကားတွေကိုလည်းတေချာပိတ်ထား။ညီအဖော်ရအောင်အိမ်မောက်လည်းခေါ်ထားကြလား။ဟုတ်ကဲ့ပါကိုရဲ့အကိုလည်းကယူဆိုင်အောင်နော်။
เอบ่าอเมนันญมาโกชวามาทาเกบีอเมโกกุตาเปไนเมเซเซยาโกเนส่งไลบีดอชาพวยเดชาพวยยินตะเนมามูจีเลจีริจายောက်ลาตอญะเนกิงเฉยมาญิ้มม่องเตียวตอลันเลไตนวแลกุมောက်เน่งเกเรนวแลกุมောက်เน่งเนดอคามามิมิยั่วเนตงยั่วจอมานำเมชิดอเซเซยาชิเดลุสุลุตวายောက်ปิ้นซองพุเปမိုးကလည်းတချုံချုံတချမ်းချမ်းမြည်တမ်းတွေပေးပြီးတဲချီမဲချီရွှာချတယ်။လမ်းတစ်လျှောက်မှာမိုးဟာတော်တော်ကိုမှောင်နေပြီးငိမ့်မောင်ခွားခမောက်လေးကိုဆောင်းထားပြီးမိုးတန်းကိုချန်ဆိုင်နေခဲ့ချိန်မှာကလလန်းမှာဝန်းနားစရအင်းဆိုလို့မရှိဘူး။သူကနွားလဲလေးကိုလည်းခီးဆက်လက်မောင်းနှင်ခဲ့လို့တနေရာစီကိုအလျှောက်အင်ကြီးတစ်လုံးကိုတွေ့ရတယ်။အင်ကြီးမှာအလင်းရောက်မရှိဘူး။လူမနေတော့အင်အိုပြက်ချင်နေတူတယ်။ငိမ့်မောင်ထို့အိမ်ကြီးမှာမိုးခုတ်ရင်ကောင်းမလားလို့အတွေးဝင်လာခဲ့တော့လေ။အင်အိုကြီးရဲ့တက်စိတ်နေမှုကြောင့်လူမနေဘူးလို့ထင်မှတ်ပြီးလှဲခုတ်သားဆက်မောင်လာခဲ့တယ်။အိမ်ကြီးနဲ့မလှမ်းမကန်းနေရစီကိုရောက်တော့လူလေးဟေးဟေးလူလေးဆိုတဲ့ခေါ်တယ်မှာငိမ့်မောင်ရဲ့လှဲနှောက်စီမှာထွက်ပေါ်လာခဲ့တယ်။နွားလှဲကိုရက်ပြီးငိမ့်မောင်အနောက်ဘက်စစ်ကိုလှဲ့ကြည့်ပြီးတော့အသက်60ကျော်ရွယ်အဖိုးတူဖြစ်နေသူကိုတွေ့ရတယ်။ထွက်ဖို့အိုကငိမ့်မောင်ကိုလူလေးမိုးတွေလေတွေကျနေတာကိုခီးဆက်မလို့လားဟုတ်ကဲ့အပမိုးလေးပါလေခိုးပါလားကွယ်ဟိုအိမ်ကြီးကအပအိမ်ပါလာလိုက်ခဲ့နေပါစေအပကျောဝါတစ်ဖက်ရွက်ကိုရောက်မှနားလိုက်ပါမယ်အိုကွယ်မင်းတကူလုံးလဲအခုတောင်ဆွဲဆုနေပြီတဖက်ရွာထိတာဆက်သွားရင်မင်းတော့နေမကောင်းဖြစ်မှသိကြတယ်လာပါလူလေးအဘနဲ့လိုက်ခဲ့အဖိုးအိုကငိမ့်မောင်ကိုတတွင်တွင်ခေါ်တယ်ငိမ့်မောင်လဲဆက်ပြီးငင်းဆက်နေရင်မကောင်းတလို့သူကိုယ်တိုင်လဲခက်ခိုက်တုံအောင်ချက်နေတရားတကြောင်မလို့ဟုတ်ကဲ့ပါဒါဆိုရင်လဲကျုပ်လိုက်ခဲ့ပါမယ်ဒီလိုပြောတယ်အဖိုးအိုလဲသူရဲ့နေအိမ်စီကိုငိမ့်မောင်ကိုခေါ်ဆောင်သွားတယ်။အိမ်ရဲ့အောက်ထနွားများထားရမှာငိမ့်မောင်ရဲ့နွားများကိုတေချာစွာထားရစ်ခဲ့ပြီးငိမ့်မောင်ကိုအိမ်ကြီးရဲ့ပေါ်တက်စီကိုခေါ်ဆောင်သွားလေတယ်။အိမ်ကြီးရဲ့တွင်ပိုင်းမှာလူများနေထိုင်မှုမရှိသလိုအမိုက်တွေပင်ကူးမြင်တွေနဲ့ရှုပ်ထွေးနေတယ်။ကြံပြင်းပေါ်မှာလည်းဖုန်များကထူပြောနေတယ်။ထို့အရာကြည့်ပြီးငိမ့်မောင်မှာအဖိုးအိုကိုသင်္ကာမကင်းဖြစ်သွားမိတယ်အဘဒီအိမ်ကြီးမှာအဘတယောက်ထဲနေတာလားဒီလိုမေးတော့အဖိုးအိုမှငိမ့်မောင်ကိုဖျားချမ်းတစ်ခုပေါ်မှာထိုင်ရန်ညွှန်ပြပြီးဘယ်ဟုတ်မှလဲအဘသမီးမိသားစုကရှိတယ်ဟဲ့မိပိုက်မိလာထွန်းစန်းဒီလိုပြောတော့အခန်းတစ်ခုတွင်မှာအသက်30ကျော်ရွယ်အမျိုးသမီးတူဖျောင်းတိုင်တိုင်ကိုကင်ဆောင်ပြီးရှောက်လာတယ်။ဖျောင်းတိုင်ရဲ့အလင်းနဲ့မြင်ရသောထိုမျိုးသမီးရဲ့သင်္တန်မှာတည်တက်လွန်နေ။ခဏများကြာတော့အခန်းတွင်မှာကလေးငယ်တူအပြင်ကိုထွက်လာတယ်။ထိုကလေးငယ်မှာအသက်တော့ချစ်နှစ်အရွယ်ယောက်ျားလေးပဲ။ဒါအဘအမီနဲ့သမီးပဲမောင်ရင်ဟုတ်ကဲ့အဘကျုပ်တိမှာတညာတဲခို့လို့ရပါသလားရပါတယ်ကွယ်တဲပါတဲပါအဖိုးအို့တို့အိမ်မှာညာအိဖို့ရဲ့ငိမ့်မောင်တွေးလိုက်တယ်ထိုစဉ်အိမ်ပေါ်ကိုထုံဆိုင်တက်လာသူတယောက်ထိုလူရဲ့မျက်နှာမှာအစီများကတဝင်းဝင်းမုတ်ဆိတ်တွေနဲ့လွန်စွာမှကြည်တန်လုံးလှတယ်မိပိုက်ငါ့ကိုပတ်စံပေးစမ်းဒီလိုတောင်းလေတော့ကိုဘကျော်ကျောင်းမှာဘယ်ဟာပတ်စံရှိမှလဲမင်းစီမှာမရှိရင်မင်းဖေးစီမှာတောင်းပေးမြ мян ပေးစမ်းပါမိပိုက်ရဲ့အသက်အသန်တောင်းနေတော့အဖိုးအိုမှာမကြားဟန်နဲ့ရင်းနှွေးချမ်းတောက်တယ်အမျိုးသမီးရဲ့မျက်နှာထမပူပန်နေဟန်နဲ့အဖိုးအိုကိုတလက်ထို့လူကိုတလက်ကြည့်နေဟေးမိပိုက်ငါတောင်းနေတာပေးလေအိုးကိုဘကျော်တော်နဲ့လေခတ်တာပဲ။ဗ
บ้ากว่าจีงวยเล่เต้าหนักขลาเมียเพ่เนียสบายจังลงวยด้วยชะถาดังติดเดม้าอากูเอเทกาชูเบฮ่าป้าจ๋อเมียแต่ตั้งในบ้าลากว่าไอ้ที่งวยกูงาง้างวยมิ้นซิวบาลุเปียมาเล่ป้าจ๋อเย่อพูอุมาและตีละมังเต็มบีทับยอเดยิ่งมองมาเนาะอเปียนลูสุดอบ้ามากเว่ยมาเปียวบูอเมียวตมีชิมาพักเห็นในลินดาจาวเอปียาขันเดเดคลิ้งเงมาเจ้าลงลูมิเข็มเบโกตุกันในชาเดเปียเมเปียเมที่สภาพเชโพจลูอาดูเลป่าเดที่เราเจ้าชุดต้องไปกุญชีเดพระเจ้าสุดมาขัดหลาเรมยันนัทานเนอพูอูกูตัดดอเมตันเบเฮ้งาเอ็งบอกเดอขันตาซาตองเนเดมิงกะที่สกับย่อเดบอไม่ปูนี่เลยจะตามาคนนี่ให้มันละเอ๋มาเฮาเชิญดองอาดาลูมาช่วยปูเนาะอพ่ออมาตมีคนลั่นပြောတယ်โอ้ขมยาจีอ่ะเอลูล่ะช่าเลยเลยมาเป้တော့เลยช่าอ๋องอยู่ยามาบ่ดีโลပြောยินอพ่ออูเยอาชิมาถั่วปีอคันตะคู่တွင်ကိုဝင်သွားတယ်อพ่ออูมาเนี่ยมาชิดดอตาကိုဆွဲဖြုတ်တော့อเผ่มันเล่าป่านเนี่ยอภัยลงไหมเนาะอมิวตมีจีอภูโอโกตาสีเดคลิ้งเงมังงูโยนีบียิ้มมองเลยทายามาท่าบีอภาอภาใส่ชอบะหวยเวนตามเยอะเดอคันดูมาพิโอเลตันดูปอลาร์อภูโอมาเช่นเช่นทุนยาสิโอพีตัวเดไม่ลากว่าต้องเช่นนี้ด่าเฮ้เจ้าป้าเทนี่เลยอกงลงตบยิ้มเอเอ๋ซันจีซันงั้นละกันลุ่มแม่ทินล่ะအခန်းတွင်မှလုံထွေတပုတ်တန်တွေအော်တန်တွေကြောင့်အမျိုးသမီးကြီးမှအပြေးလွှားသွားကြည့်တယ်။ငိမ့်မောင်လည်းနောက်မှလိုက်ကြည့်တော့မြင်ရတဲ့သွေးတန်ရဲ့ရဲသစ်ဆုံးနေတော့ဘားကျော်ဆိုသူကို၎င်းထိုသူရဲ့အနီးမှာမှောက်ရက်လေးလက်ရှားနေသောအဖိုးအိုကို၎င်းတွေ့ရတယ်။ထိုလူနှစ်ယောက်ตัวไอ้เนี่ยมาอัตเปี่ยงนี่จ้าบีอเผ่กูบ้าจ่ออมเลแกจ้าบ่าวดอไม่มาจีเนี่ยคลิ้งไงมาฉะจีตังเงงูจ้วยเด้ใหญ่หม่องมาชุติเยผิ่บเป็ดตัวเด้ผิ่บเป็ดจอกภาษากามาไม่สู้နိုင်တော့ปูจ้ําเพียงทักกูทันชะบีเงม้อจีนี่มีเด้อမျိုးตะมีจีเนี่ยคลิ้งไงมาอะเชิงตลอดจ้างูไฉ่หนีไปตอนนอกအမျိုးသမီးကြီးခလေးငယ်ကိုလက်မကင်ဆွဲပြီးဝေယန္တာစီကိုထွက်သွားတယ်။ငိမ့်မောက်မှာသူတို့ကသာငေးကြည့်နေမိတော့တယ်။ဒီလိုငေးကြည့်နေရင်ဝေယန္တာမှာခုန်ချသွားတော့မြင်ခွင်းကြောက်။ကဲကြပါအောင်ပြို့ကဲကြပါအောင်ဘာတွေဖြစ်ကုန်ကြတာလဲ။ကြောက်လန့်စွာအဟစ်ပြီးထိုနေရာမှာထွက်ပြေးခဲ့တယ်။ငိမ့်မောင်စိတ်တွေမမှန်တော့ဘူးခြေဦးတရကိုသာပြဲလွှားနေမိတော့တယ်။ဒီလိုပြင်းရင်လွှာရင်ရွတ်တရွာထိတ်ကိုရောက်တော့ငိမ့်မောင်တတိလေးမေ့မျောသွားတယ်။အင်းတိုင်းရွာထိတ်မှာလူတွေဝိုင်းအုပ်နေကြတယ်အကြောင်းမှာလူတဦးလဲကြနေတော့ကြောက်ပဲအင်းတိုင်းရွာတကြီးရောက်လာချိန်မှာဟေးဒီသူငယ်ကိုငါအိမ်ကိုတဲခဲကြကြာယုံဆဲဆဲရပင်းခဲ့ဆိုတော့လူတွေဖယ်ပေးတယ်တတိမေ့မျောနေတော့လူငယ်ကိုဆဲဆရာပင်ပြီးကုသပြီးတော့ချိန်မှာထိုလူငယ်တတိယလာတယ်တတိယလာတော့လေသူ့ရဲ့နှုတ်ကတော့လူတွေတေကုန်ကြပြီကဲကြပါဦးကဲကြပါဦးတတုံရှိရှိအဟစ်နစ်ပြန်တယ်ထွက်အခါအင်းတိုင်းရွာတကြီးမှာဒါတမန်ရိုးကြမဖြစ်နိုင်ဘူးကြာရိုးသွားတောင်ထုံးရွာကဖွားမဲစင်ကိုအကျိုးချောင်ပြောပြီးပင့်ခဲ့စမ်းဖယားဖယားဖွားအိမ်မှာရှိနေပါစေပြောရင်ကြောင်ချောက်ချာဖြစ်နေသောလူငယ်ဦးကြည်နဲ့ကြာရိုးဆုတ်သူမှာနွားလှဲနဲ့တစ်ဖက်တောင်ထုံးရွာကိုအပြေးသွားတယ်။တောင်ထုံးရွာကဖွားမဲဆင်ရဲ့အင်ကိုရောက်တော့အကျိုးအကြောင်းပြောပြပြီးအင်းတိုင်းရွာကိုပင့်ခေါ်လာတယ်။ဖွားမဲဆင်မှာလူငယ်သွေးနဲ့စကားများကိုနားထောင်ပြီးအင်းတိုင်းရွာတကြီးကိုဒီကလေးကိုကြည့်ရတာထိတ်လန့်စရာတစ်ခုခုကြုံလာခဲ့တဲ့ပုံပဲ။ဟုတ်မေဖွာကျုပ်တို့ရွာထိတ်မှာလဲကြနေတာပဲ
พยาเลยรอกูที่ไม่ตีอะไรบุพเพย์พ่อแม่เสียมาของกูหนีไปอินเล่พ่อกูเชื่อเลือดควักขับไปจ้าซะพ่อแม่เสียชีวิตควักตอนเนาะจะอยู่อยู่ไปเด้เชื่อว่าลีกูและเธอมาไกลไปและอยู่ลีเน่มวยน้อยเช่นพ่อแม่เสียหนึ่งมาตัวได้สวากาดาจุดเด้ชุดสูบีรอพวกลุงแง่นี้กูตัวไปลุงแง่ก้าวและเนตไปรอช่างอาตาดีเสียกูตักอาตามาพี่เนี่ยด่าด้วยลงว่าเปล่าเกินตัวเลยไหมสุบีรอเชี่ยควบไปเลยรอลุงแง่มาต้องสู้เจมสีเช็ดเชิงชุดเต่าเด้เต่าปีขนาดยาจ่ารอลุงแง่มาตัดตาลาบงชาปีเบบี้อยู่จีเน่นกาเล่เจ้าเปียวเจ้าหน้าเล่ที่ลุงมีรอยังได้ยอดจีมามองเชียเจ้าดูอยากทำมาตรีไม่เหนื่อยลุเจ้าเองก็ขอบีกูตาไปทายาดาไปจิลูพี่รอลุงเงียเจ้ายามยากูเส้นร้านเย็นตรียาตัวหันเน่เจ้าว่าใช่ปลุกอยากการยิ่งมองลุขอบาร์เลยเจ้าไม่ด้วยเสียลาไปยิ่งมุขเรื่อยมาสีได้ลุด้วยเจ้าไม่ด้วยเสียลาไปยิ่งมุขเรื่อยมาสีได้ลุด้วยก็เช่นเช่นตะกงจารุเจ้าปีทับปีลาละอกูมาเป็ดที่ยาเด็บยามีไปลูกขอเรื่อมโยตมีเนตุขลิลิหุยันดาบอกว่าคงชาตัวเรื่อลูกชาบ่าวตัวรวยอัตชินชาติเมตินเดแกเป็ดชาบ่าวยิ่งมองมายากาพิพิจารีโกที่ยาบีอาลงโกกุญีตองดอเรทว่าขาชาตจิฮะปลุปูป้าใส่เนมีไปดูละเจ้าเอริเอปานเนเมกุรามติเขยาวตุตมีกูมีไปลูกขอดันจาบีตุตมีเจ้าจากูรอบ้าเจ้าลูกขอเร่ยังมองเย่พี่เจ้าอินได้ยอดจีมาคอนเดนยังยิ่งชีเร่เบียลูดุยการออ่อนนิจาเร่ปงเมพ่อแม่สิมาเป้เอี่ยมยันเล่มองเย็นดูตีจาละดิลูเมรออินได้ยอดจีอะเจ้ารู้อยู่เป็นกันเองบ้าพ่อลุงแกเร่เส้นนี้จะเล่ากับพ่อพ่อป้าสายสุดเด็ดพูจียาตุ๊ดมีเนตดูนี่เด้อตุ๊ดมีเจ้าใจยาเร่เองบอกขอท้าไปชาเร่พ่อเจ้าสุดเด็ดกล่าวว่าเชตมาเพตมาในชีตยุตานเนเปเชิงกงตุตาอุจิรูเจ้าชื่อยังเล่น้ำมาเปียบาลาพ่อมาตีชื่อยังกิสับเช่นนี้รู้บ้างี่มองมาอินได้ยอดจีเอสกาวเพียบเยอะเลยน้าท่องป่าองค์เวอุจีเพียบยาสิมันยังการรูปแบบมูด้วยลีด้วยใต้เดินยามาป้าจอเนผู้ป้าใส่ดูเฉมเชจายีและลุงเชลุเนอเชนเชนตะเพียจ่าเลยไอติลุเนมีไปเนตุขลิยาหุยันตาคงชาบีอสงสิยินตัวจารามันยาเส้นเนปีตัวนี้เป้ขมยาเส้นเนปีเส้นนี้พี่ด่าอินได้ยอดตะจีสกาส่งดอยิ่งมองมาอ้อตัวชาเลยพ่อแม่ใส่มาพิบเจ้ากูน่าเลยตัวเลยตาตาโซยินเจ้าด้วยด่าเจ้าด้วยด่าลุมาห่อบ่ยิ่งมองมาไม่ยอมจีสวามีมีเดอินได้ยอดตะจีมาเขาใหญ่ตะลุนับพยาลุมยาเลยเขาใหญ่เท่ากันเนอเชิงตัวดอจะมายิ่งมองละขันไหลปีตู้เย็นวานเล่ทุนยามาจังแกจังเปียวเลยปีรอตู้เย็นมีเขียนนามจังลุเซซี่อาเป็นลุจังบาเปียวเลยเถอะค่ะอินดันยาตจีมาเซซี่อากูยิ่งมองดูยากูไล่ตัวสีบีทุ่งจีมาจังยี่ตัวเล่นเนนวากูชูเบชาเลยเล่นเนนวามาเอ็งอูเอ็งเบียจีเอาเถอะมายิ่งมองท่าแค่ตัวนิยามาที่ได้ไม่ชีเลยพ่อแม่ใส่มาเนี่ยมองยังไม่เขียนด้วยไปยิ่งจูเล่นและส่องไปเลยเนี่ยมองมาพ่อแม่ใส่กูกระโดดไปตู้เย็นชัวกูเสียเสียเปลี่ยนไปเปลี่ยนตัวเลยน้องชั้นมาใส่ปลุกชัวมาเปลี่ยนละตัวเสียเสียเนี่ยมองยังไม่เขียนตัดตาจอมยาเปลี่ยนไปอินดันชัวจะจีมาวันตาชาเลยพ่อแม่ใส่ไปเลยไปยิ่งจูกูแล้วมาวิสินทาไปตู้เย็นเสียวมีเนี่ยกูตาไปดันเนี่ยตาจอมยาโกเสียสยามาเล
วันตาอายาเปียสุลีดอเรนาสินไปแค่จาเรมิสุมยาอาลงกูทูเจซูติมาเรชพ่อแม่สิ่งเนี่ยจงใจแค่ตัวมุเตนยาสุดเดสเลนลียาดอที่มาเป็นปีส่งตัวแกปีพิบาร์เองสละดินสับเป็นสละตุลีรูกุเลไม่สวยมั้ยสละสาวมีอาบิจาวาองลูกเยี่ยนเนเป็นนุสไลบาร์เองเช่